ลองแค่ไหนงานในช่องนี้อยู่แล้วป่ะเนาะดีเนียมาหาตาได้ยัดแค่ได้เต็ดต่อเลยซอกแค่ได้อะไรเหมือนดาป่ายเลยสุดาดีเนียนี่พี่รอมาซะผิดล่ะล่ะหลุดาลงแค่เนี่ยเดี๋ยวลิงก์งานในงานในช่องนี้ป่ะเฮ้แล้วพี่รอจิชื่อตัวเลยดีอ่ะนี่ป่ายเลยอ่ะเชื่อสุดเต็มจะบอกขึ้นมาเลยหนูเนาะถ้ากลับมาอย่าไล่ซะฮัลโหลมิงลาบาแกดีเนี่ยป่ายเลยกะไทยไหนกันมาแชร์ที่แชร์ไม่เสร็จไปบ้างไหมป่ะเนาะไอ้ที่แชร์ก็ประตูป่ายชินแล้วไม่ติดหูยาวล่ะไม่ยาวล่ะสว่าแล้วไม่ติดหูแต่แม่ดีแชร์เราไปเลยย่องเลยล่ะป่ะเนาะดูป่ะเอ้ยแกอะล่ะสรุปสิไปเลยก็อะคูซ่าล่ะป่ะเนาะซนาเจอล่ะป่ะเนาะดาไปเลยไปเลยสรุปว่าเบนนี่ผิดล่ะแล้วเบนนี่พี่รอปอล่ะแล้วบลูปอล่ะล่ะแล้วบาจ้องปอล่ะล่ะแล้วสรุปว่ากูดีนี่ป่ะเนาะวิดีโอบล็อกนี่ได้ชี้ปัดต่อมามั้ยลูกไอ้ดิแชร์တော့ดีนอกมาป่ะแกปัดได้ป่าวล่ะดีมาป่ะดีแชร์ซี้ก็ไปเลยด้วยပြောမဆိုအဆန်းကိုမှတ်ရစရာတွေဖြစ်တယ်ပေါ့နော်။မကြောက်လဲဆိုတော့ကားပါနေနဲ့ချက်တော့ချက်ချက်អော်နေရတာဟေးជីစုသူတို့ကြားရရလားမင်္ဂလာပါဝင်လာပြီဆိုရင်အသေးလေးနဲ့ like share လုပ်ပေးပါဦးအခုကပျော်လဲပျော်မယ်ဝမ်းလဲနှဲမယ်ခြေလဲကွဲမယ်အမှတ်တရလဲအများကြီးဖြစ်မယ်နေရာလေးဖြစ်ပါတယ်ပိုင်လေးလေးဒီပူကင်းမှာရှိနေတဲ့ရေးသွားလိုက်လာလိုက်သွားလိုက်လာလိုက်အမြဲတမ်းဒီနေရာရောက်တိုင်းအရှင်ဘဝကိုအရင်တစ်ချိန်ကောက်ပေါ့နော်ကိုကတတိယနေတယ်အဲ့တော့ပါလဲဆိုတော့ပိုင်လေးဖြစ်လာတဲ့နေရာပါလို့เนาะကဲလာအထဲဝင်မယ်ပြမယ်ဘယ်လိုဝင်ရမှန်းမသိဘူးကွာဟိုကနေနဲ့ပေါ့เนาะချစ်စုလာလိုက်ခဲ့ပါတော့ဘာပန်ဂျိုးနေနဲ့အရင်တော့ပန်ဂျိုးမရှိဘူးအခုပန်ဂျိုးနေနဲ့ကာထားတယ်เนาะပတ်ရအောင်မယ်ဘယ်လိုသွားမလဲချစ်စုသူရဲ့ဟာမရကွာခုံမရမယ်ခုံခုံနေနဲ့ဆွတ်သွားလိုက်တော့ချစ်စုသူလောကကြောက်အောင်နေနေအမလေးပြပြကဲလာပြပေးမယ်ဒါပိုင်လေးပေါ့နော်ဟိုးအရင်တော့ TikTok လေးပေါ်ကစားပေါ့နော်ပြီးရင် Facebook လေးပေါ်တဲ့အချိန်မှာပိုင်လေးကဒီနေရာမှာပဲပိုင်လေးတယောက်တည်းတကူခွဲနှစ်ကူခွဲပြီးတော့ TikTok လေးတွေဆော့ခဲ့တဲ့နေရာပိုင်လေးလို့နာမည်ရလာတဲ့နေရာလို့မမှားပါဘူးနော်ကဲလာလမ်းတစ်ပေးပါအရင်တော့ဆိုတော့မတားထားသေးဘူးအဲ့တော့ဆိုစိုက်တဲ့သူမိစိုက်တဲ့သူထွက်နွားတွေကျွဲတွေတဲ့အများကြီးပဲဒီမှာလှုပ်ထားတာပေါ့နော်အလုပ်ဆူသွားတယ်ဒီမှာဒီနေရာလေးရရရှိသူဒီနေရာလေးရပေါ့နော်အာပိုင်လေးဒီကနေပြီးတော့ပေါ့နော်ဖုံးဖုံးလေးပေါ့နော်ကိုကအဲ့ဒီတော့ဆိုလို့ရှိရင်ဗီဒီယိုဟာပါဗီဒီယိုဘလော့လုပ်တဲ့သူကတိတ်မများသေးဘူးပေါ့နော်ဖုံးထောက်တန်တစ်ခုဝယ်ထားတယ်အဲ့ဒီတော့ဆိုဖုံးထောက်တန်အဲ့ဒီတော့ဈေး900 800ဈေးကြီးနေအောင်တော့ပေါ့နော်အဲ့လိုမျိုးအခုဆိုရင် line နှွှဲတဲ့သူတွေများတော့ပေါ်သွားပြီလေ line နှွှဲတဲ့ထောက်တဲ့တန်တွေကအဲ့တော့ဒီနောက်မှာဖုံးကိုထောင်းပြီးချိန်ချိန်ပြီးလို့ရှိရင်စကတ်နဲ့ပေါ့နော်အာစကတ်30စက္ကန့်ဖြစ်ဖြစ်30စက္ကန့်ဖြစ်ပေါ့သူလှုပ်ထားတယ်ပြီးမှကိုကဒီနောက်မှာလမ်းလေးဆောက်ဒီလိုမျိုးကျွန်မလမ်းဆောက်နေတယ်အဲ့လိုမျိုးအဲ့လိုမျိုးလမ်းဆောက်ပြီးတော့ဟို TikTok လေးဆောက်ခဲ့တယ်ဗီဒီယိုဟာတော့ blog လေးတွေပေါ့နော်ဒီကနေပြီးတော့ပေါ့နော်ကိုကမှလမ်းဆောက်ပြီးတော့အဲ့လိုမျိုးတွေဆောက်ခဲ့တယ်အရင်မှတရားဖြစ်တယ်ဒီနောက်မှာလေဟိုရင်ထဲမှာပေါ့နော်ဝမ်းပါလို့လို့ဝမ်းနေတယ်လို့အဲ့လိုမျိုးတွေပေါ့နော်ဒီမှာဒါကတော့ကုတ်ကုတ်မင်ကြီးဒီကုတ်ကုတ်ဒါအရင်တည်းကဒီတိုင်းပဲချစ်စုသူဒီကုတ်ကုတ်မင်ကဒီမှာကိုကိုပင်ကလမ်းနေတယ်သူကလေဒီလိုမျိုးအထောင်မဟုတ်ဘူးဟိုးနောက်မှာတထောင်ရှိတယ်အထောင်အပင်ပေါ့နော်ဒါကတော့မပေသေးဘူးလဲနေတယ်ကိုကိုပင်မိုးတွေရွာပြီဆိုရင်လေပိုင်လေးကတယောက်ထဲလေဝင်ပုံးပြီးတော့မိုးခိုလာပေါ့နော်နေဘူးမိုးခိုခိုဒီတန်းမှာပဲဒီမှာကလေတခုကောင်းတာလေကြီးစုသူအရန်ကောင်းတယ်ဘာဖြစ်လို့လဲဆိုတော့စိုက်တလောက်អော်စိုက်တလောက်အာဗီဒီယိုဘလော့ကလေးလုံးလုံးပေါ့နော်ဘသူမှလာပြီးမကြည့်ဘူးဆက်စရာလည်းမလိုဘူးပေါ့နော်ဒါပေမဲ့နွားထိတ်ကျွဲထိတ်တဲ့သူတွေရောရှိတယ်တခါသေးလာတယ်ကျွဲတဲ့နွားလဲဆိုတန်းစီနေရပဲအမလေးရင်ထဲမှာတမျိုးကြီးပဲအဲ့ဒီနေတွေပြန်ပြီးတော့အမှတ်ရတဲ့အခါမှာပေါ့နော်ရင်ထဲမှာဆိုးတယ်လုံကြီးပေါ့နော်ပိုင်လေးဒီမှာလမ်းပြလိုက်သမီးဒီလမ်းနေပြီးတော့ပိုင်လေးဖြတ်သွားဖြတ်လာအများလားလှုပ်တဲ့အခါမှာဒီနေရာကိုတွေ့တဲ့အခါကြောင့်လို့ရှိရင်ရင်ထဲမှာအလုံးကြီးပေါ့နော်တတိယလားပေါ့ကိုနေခဲ့တဲ့နေရာပေါ့နော်ဒီမှာဟေးဒီမှာခုချိန်ထိနွားတွေကျွဲတွေလာတော့ဒီမှာမနွားချီမနွားချီရောနွားချီမမြင်ဘူးတဲ့သူတွေဘာမှလုပ်စီတဲ့သူကြီးတာခိုင်းတဲ့ကမှာနွားချီမရှိဘူးမပြောနဲ့တော့နွားချီကျွဲချီအကုန်လုံးရှိတယ်ဟေးလာဟေးအမလေးဒါတို့ကြမှာလို့ဆိုပါပါရွက်လို့ခေါ်လေဒါပါရွက်လေခွေသေးပင်ဟဲ့မဟုတ်လေဟုတ်တယ်လေဒါကလေတောထဲမှာလက်တွေပါနေဓာတ်ချီပါနေဆိုဒီကောင်ထုချေပြီးတော့ပေါ့နော်ကြီးစုသူပြောပါဦးဘာပင်လို့ခေါ်လေအဲ့ဒါနာမှာထည့်လို့ရတယ်ကြောက်တယ်လေဒီကောင်တင်လာပါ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 မအရင်တော့ဒါဆိုရင်လမ်းပေါ့နော်
ทุกวันแล้วไม่รีเทลรีเทลไปก่อนเราไปโอ้โหดีแล้วมาแต่ที่มาดีๆก็โกเบนมาชื่อชื่อตัวละก็โกเบนทีนี้อ่ะอะคู่เฉยดีชื่อชื่อตัวเย่บ่ดูมาบ่สิเด้อเปียงเลยมาเปียงเลยเด้ออะคู่สรุษิยไปเลยส่งไลน์บ่มาบ่เนาะดีนำไปซ่ายากาซาเนี่ยแล้วอะคู่เฉิงสรุษิยบ่เนาะอ่าบะเนเลย5เนแล้วสิ5เน6เนเหวยตัวบิอ่าลอกให้ได้ลอกให้ได้5เน6เนเหวยอ่ะบ่เนาะดีเนี่ยมาหาตะได้ยัดแค่ได้ TikTok นี่ซอกแค่ได้วิดีโอไฟล์ลอกแค่ได้ไอ้รอเปี้ยงแยกแก่ได้บ่ได้ไม่จวนได้บุตีลงแล้วไม่แทดตัดบุฮ่าๆโหฮิๆโหยีตาแล้วไม่แทดตัดได้บุだใบแม้อาเปจิชุตุฤดูเลยเจซุบายติมาเลยป่ายเล้ก็โหยิงกระเดะอาเปได้ตุโซยดิมาดิเต้เป็งอยู่เมียนาแล้วหม่ำมีมาบาป่ายเล้ดิน้ามาเลยดิโหลแลนเล้ดิโหลซอกพี่ออเอ๊ะแล้วเดี๋ยวเอ๊ะแล้วเดี๋ยวโตด้วยปอนเนาะหมัดเตียยะเสียดิอะมะจีดิเนี่ยมาชิแก่บุเลยไอ้รอဆိုလို့ရှိရင်ป่ายเล้ก็อะลุเลยลุเตปอนเนาะอะล่ะบาลุเลยဆိုတော့ป่ายเล้ก็ดิวีคาเฟ่ไซมาปอนเนาะโอเรจิโอเรจิพูช่วยยินลุเตปอนเนาะเอ๊ะแล้วမျိုးအဘိဖို့ကြောင့်တော့မှလုတ်လုတ်တယ်အလောက်ကတော့ကိုကတပတ်မှတရက်နားတယ်တပတ်မှတရက်နားတဲ့အခါမှာပိုင်လေးနေတဲ့ကအဲ့ဒီနားတဲ့တရက်ကိုပဲဗီဒီယိုလေးတွေပေါ့နော်သုံးလေးပုတ်ကိုတစ်ခါတည်းလုတ်ထားတာဖြတ်ညက်ကက်ကတော့အဲ့တော့အရင်မခက်ဘူးကိုရဲ့အမြင်ကိုရဲ့အမြင်ပေါ့အသိကိုကြည့်တယ်လေသူတို့ကြည့်ပြီးတော့ဒါကိုရဲ့ဆရာပဲသူတို့ကိုလာမသိပြလဲသူတို့ကိုကြည့်တယ်သူတို့ဘယ်လိုလုတ်လဲကိုကတော့ဘယ်လိုလုတ်ရင်ကောင်းမလဲအဲ့လိုမျိုးအဲ့ဒါဖြတ်ညက်ကက်အသံတွေပါတယ်မထည့်သေးပေါ့နော်အဲ့ဒါဒီနေရာထဲမှာပေါ့နော်နောက်ကိုခွဲပေါ့ကိုခွဲအဲ့လိုဗီဒီယိုဘလော့တွေအများကြီးလုတ်ခက်တာပေါ့နော်နေရာရမ်းလှတယ်လာကြည့်စို့လာဟိုနားပြပေးမယ်အဲ့ဆိုမမီးယားဟက်ကောင်မရက်လိုက်ဆန်းဆိုတာဒီကနေစတာပေါ့ဟုတ်လားအဲ့ဟက်ပြောပြမယ်ဟက်ကောင်မရက်လိုက်ဆန်းဆိုတာဟက်ကောင်မငါက TikTok ဆော့ပါအဲ့ဟက်ကောင်မရက်လိုက်ဆန်းလေးတွေဆော့တယ်ပေါ့နော်အော်အဲ့လိုမျိုးလားအဲ့ဒီဗီဒီယိုဘလော့နဲ့မဆိုင်ဘူးဟက်ကောင်မရက်လိုက်ဆန်းဆိုတာ TikTok ထဲမှာပေါက်တာ TikTok ထဲမှာကဟက်ကောင်မရက်လိုက်ဆန်းဆိုပြီးတော့ပဲဆော့တာမျိုးမဟုတ်ဘူးသူ့ရဲ့အသွားအပြန်လေးပေါ့နော်ဟက်ကောင်မရက်လိုက်ဆန်းအဲ့ဒါငါလေးနင်းလေးမဟုတ်ဘူးဘာညာအဲ့လိုမျိုးပြောတာကိုကြည့်ရှုသူအားပေးသူတွေက TikTok လေးကပေါ့နော်သူတို့ဖြတ်ဖြတ်ပြီးတော့သူကလာပေါင်းတာအဲ့တော့သူများတွေက like ဆော့ရင်ဆော့ရင်ဟိုလူဆော့တွေဆော့နေအဲ့ဒီ hack ကောင်မရက်လိုက်စာနံပါတ်ကြီးတာငါကလည်းအဲ့ဒီ hack ကောင်မရက်လိုက်စာလူကိုယူပြီးတော့ video blog ကိုငါပြန်ထည့်တာအဲ့လိုမျိုးတကယ်တကယ်ကျတော့ hack ကောင်မရက်လိုက်စာ TikTok ဆော့ရင်လည်းပေါ့ရတာ video နဲ့ရတာမဟုတ်ဘူးအဲ့လိုမျိုးသူမီးကြည့်ရှုသူဒီနေရာရမ်းစိမ့်လဲစုပ်ပြေးတယ်နော်ဟုတ်တယ်နေရာရမ်းလှတယ်ဟိုဘက်ချလိုက်ကြအောင်မယ်ဒီနေရာလောက်ပဲမဟုတ်ဘူးဟိုဘက်ချမှာရှိသေးတယ်ကဲလားကြည့်ရှုသူလာခဲ့မသိလို့ရှိရင်မြန်မာပြည်ကြီးလိုမျိုးပဲဟမ်မြန်မာပြည်ကတော့ရွာလိုမျိုးပဲဒီကောက်ကိုဘင်းရတော်တော်ကြာပြီနော်ပိုင်လေးဟိုးအရင်ကတည်းကလည်းအာဒီလောက်ဥရွယ်ပဲအခုလည်းဒီလောက်ဥရွယ်ပဲအဲ့လိုမျိုးအမှတ်တရအရင်ဖြစ်တယ်ဒီနားမှာလေးကိုကလေးစိတ်ထဲမှာပေါ့နော်ဝမ်းနေသလိုလိုပျော်သလိုလိုအဲ့လိုမျိုးခံစားရတယ်ကြည့်ရှုသူတို့ရေနော်ရှင်တို့လည်းသိမှာပါပိုင်လေးကိုဟိုးအရင်ကတည်းကနေအားပေးခဲ့တယ်ဆိုလို့ရှိရင်တော့ဒီနေရာဒီလိုမျိုးအချိန်ကိုလာပြတယ်ဆိုရင်တော့ရှင်တို့မှတ်မိမှာပဲသိမှာပဲပေါ့နော်အဲ့ဒီတော့ဆိုရင်ဟာသားဗီဒီယိုလေးတွေအတူတူလေးပဲအရှိန်မဟုတ်ပေါ့နော်ဘလော့ကလည်းမဟုတ်ပေါ့နော်အဲ့ဒီတော့ဆိုဒီလိုမျိုးခဏကူမဟုတ်ဘူးဒီလိုမျိုးမကိတ်ဘူးငါအရင်တော့လေဩဟုတ်လားမင်းတိတိလေးနင်းလောက်ပဲရှိတယ်ပိမ့်ပိမ့်လေးပဲဒါမင်းတို့တော့မလှဘူးပေါ့ဟဲ့ပိမ့်ပိမ့်မမဲလေးပေါ့ဩအဲ့လိုနင်းကတော့မင်းမလှဖြစ်သွားတာပေါ့ဩဟုတ်ကဲ့ရှင်ဂျေစုလာအေးအဲ့လိုမျိုးအေးကဲ့ဂျေစုလာကဲ့ဒီနေရာအရင်ကိုအေးချင်းနေတော့နေရာအေးချမ်းလိုက်နော်မြန်မာပြည်ကြီးလိုမျိုးပဲတော့ဒီနားမှာလေอืมမိုးရွာလို့ဆိုပြီးသမားဒီသိပ်ပင်အောက်မှာဝင်ခိုခဲ့ဘူးလေ။ဒီနေရာလားမမီ။ဒီနေရာလား။အဲဒီသိပ်ပင်အောက်မှာကတော့ပါရဲ့လူတယောက်မှမရှိတဲ့အချိန်ဆိုလို့ရှိတယ်။ရှူရှူလေးပါလေပေါက်တာပါတော့။ဒီကိုကိုဘေးကိုပန်းတော့ပါလို့သိပ်ပင်တာပေါ့မမီ။ဟဲ့ကြင်ကြီးတော့မဆော့ဘူးတော့ကြင်ငယ်တော့ဆော့တာပေါ့နော်။ကြင်ကြီးကြင်ငယ်ဆိုရင်ကြင်ငယ်ပေါ့နော်။ကိုကိုဘေးသိပ်ပင်ပေါ့။အဲမဟုတ်ဘူး။မဟုတ်ဘူးရှူရှူပေါက်တာ။အိုင်။ရှူရှူသူရဲ့ဒီကောင်မလို့ပဲသမားအများနာနောက်တာပေါ့နော်။ဒီနေရာမှာမဟုတ်ပြီးလို့ရှိရင်ဟိုဖက်ဟိုမှာအုပ်ပင်သိတယ်မလား။အဲ့ဒီအုံးပင်မှာကဲလာလာလာလိုက်မတက်တာပဲလေလာတော့မလားအနောက်မှာပြောပြမယ်လားအေးမမီမြေမြေလေးလားဒီမှာဟဲ့နေရတာအေးကြီးစုသူရဲ့နေရပြပြပေါ်တော့ငါဟိုဘက်ဆန်ကြည့်နေတယ်ဟုတ်လားဒီနေရာကိုရောက်လာတဲ့ခါကျတော့လေစိတ်ထဲမှာလေဘယ်လိုပြောမလဲအဲ့ဒီတော့ကလေရှက်ရမှန်းလည်းမသိဘူးကြောက်ရမှန်းလည်းမသိဘူးဒီနေရာမှာပေါ့တော့ပြောရမယ်ဆိုလို့ရှိရင်ဟိုကျွဲထိန်းတဲ့သူတွေကြီးစုသူရဲ့နွားထိန်းနွားចောင်းတဲ့သူတွေဒီမှာตัวอ่ะนัวเดียวล่ะฉะท่าได้จ้วยเดียวล่ะฉะท่าได้พี่รู้สิตัวอ่ะตั้วไล่ดิพี่ป่ายเลยอ่ะแม้มาโหลမျိုး2กูแค่3กูแค่ลงได้คามาตูลาได้คาจะตูแล่นๆตัวเฮ้บายอีแล้วบ่ตอได้กูอ่ะท้ายสกาตัดลงบ่เนาะตัวอ่ะล่ะจี้พี่တော့บาลงเนี่ยแหละเตะกูก็တော့ไอ้ตัว TikTok นี่แหละชื่อได้คาจะ TikTok ซ่อนเลยล่ะโหลไปบอกได้อ๋อเตะดีๆๆเนี่ยก้าวเด้เตะงาเตะแล่นตัวเลยเตะนี่โหเลยดีมางารู้อ่ะจ้วยแท้งได้ตูเนี่ยนัวแท้งได้ตูเลยเว้ยเทนี่ล่ะเตะเนี่ยสเปรตูเตะนักการนี่เนี่ยเมคอัพได้สรอกงาบาแล้วบ่บาล่ะลงตัวแล้วบ่ดีเนี่ยมาသူတို့အဲ့လိုထင်တာပေါ့နော်အေးအဲ့လိုမျိုး
กว่าไซเกอไอ้ดอกออโต้เบรดิ้งอะมาไซเกอออโต้เบรดิ้งเออไซเกอออโต้เบรดิ้งซีมาพี่รอสเปนตู้นี่ดิแท้อินจีเล่เร็ว3 4สอบปอนเนาะ2กูแค่3กูแค่พี่รอวิดีโอไฟล์กูกูก็อย่างวาทนาปาได้คามา3 4ปุ๊บหลุดท่าเลยกวยตะแยกไปเฉยอ่ะเลยตูยาน้าแล้วนี่สงก็ไม่น้าอูเออจิชุตูยาป่ายเล็กอ่ะ3 4ปุ๊บกูหลุดท่าเลยนอกมาโอ้ตะบ้านมาสู่2ปุ๊บละ3ปุ๊บละตีนเลยคนเนี้ยตะบ้านมาปอนเนาะวิดีโอเล่ดิจิชุตูเลยกูอ่ะโอ้ชาปะจินน่ะป้อเนาะไอ้หลุมนี้เจ๋ยบ้านเนี่ยยะเอ้ยเนาะตลอดเลยจีดิอะคูแลนัวซ้องเนี่ยตุยชื่อเต็มชื่อมานัวชื่อดิตอนัวชื่อดิโหดีเนี่ยแหละเมียมาปี่แฟกเนี่ยยังตุยเนาะเอเจนนี่อ๋อเข้าใจจิชื่อตุลาโหมาจม้า TikTok ซอแล้วอุ้มเป็นนี่ป่ะมั้ยล่ะเอ้ยล่ะเฮ้ตลอดเลยเอเจนเนี่ยหอบป่ะตอเข้าใจดีมาดามาไอ้งาพี่แล้วดาหนีโลยาได้มาเมียไอ้ซอกพี่แล้วกูอ่ะกูเฮ้นัวชื่อดิจิชื่อนัวชื่อดิตายไปตอมามามานาอำนาจเสียดาดีอุ้มเป็นมามาเดี๋ยวไปอ๋อมาเนี่ยเดี๋ยวมาอุ้มแม่ตับยาล่ะล่ะโอ้โหติ๊กต๊อกซอล่ะดิอ๋อติ๊กต๊อกซอล่ะดิบ่าเดี๋ยวเนี่ยอุ้มเป็นตับพี่ดองอ่ะไอ้ดอโหทะชิ้นโหบาแลเชอร์รี่ทะชิ้นดิบาทะชิ้นอ๋อเชอร์รี่ทะชิ้นบาทะชิ้นแลยังหนอมาจีเลยติ๊กต๊อกมาเลยอะชีฮาไลลุปี้ดาโหบ่าโดกูมาหลูเว้ขอสุบิ๊ดอเลยอ๋อโดกูมาหลูเว้ขอมาดิไม่หลุดตาดิไม่หลุดตาเฮ้ยชาเดลีมีกาโดแทงเหรอโดริมตอนซะยีซาผิดตัวอีโดโลมาโดโกมาโลเวคอมาโลเวคอมาโลเวคอมาตะบะดูอ่ะลุกกันแล้วจูอ๋อแล้วล่ะอุ๊ยเหรอวะอยั่วแล้วไม่สิดอกเอ้ยหอบป่ะดอกไอ้เหรอวะอยั่วสิดิกระดงอีกระดงอีจิตุปะไล่เลยนี่ปะไปเลยจิตุอะปะพี่ดอกเลยมากระดงอีโหพะยอกระดงกระดงต้งนี่จ้ะดิโหพะกระดงสิลาๆๆอะไรรู้มาดิชื่อตัวอย่าไลค์ให้เอาเนาะทีนี้อ่ะเราวิดีโอไฟล์เนี่ยแชร์ละมั้ยแน่ๆเลยแชร์ตัวออกมาเนาะแน่ๆเลยเที่ยวตะคราวเราแชร์ไปบ่าโหลอเตเลยไปแกบ่าวเนาะดาป่ายเลยเปล่ามั้ยสรุปสิอะหยังก็ป่ายเลยเบเนียนี่ตัดลาเลยเบยอ่ะนี่ผิดปอลาเลยสรุปว่าเลยป่ะเนาะแลมาแผ่ทีนี้เฉยเลยอ่ะนะป่ายเลยก็ดีแฟชั่นวินลาล่ะป่ะเนาะโอ้แฟชั่นป่ะเนี่ยสิเฉยไอ้เบเนียเอ้ยเนาะโอ้แฟชั่นแลนตะคู่สิดีเนาะเอ้ยเข้าได้ล่ะดาตรูเว้ยดาเราอุ้มดีสิดีเลยเออกูอ่ะไอ้นี่เฉยเนาะဆိုရင်ဒီနေရာမှာဒီထက်တိတ်စိတ်တယ်အခုကတော့နည်းနည်းမျိုးဆန်လာတယ်ပေါ့နော်ဒါပေမဲ့ဒီနေရာတော့ပုံမှန်တိုင်းပဲကားတွေပုံများလာတယ်အဲ့လိုမျိုးပေါ့နော်ပို့ပြီးတော့ဟိုတိုးတက်လာတယ်ဒါပေမဲ့ဒီနေရာတော့ဒီပုံမှန်တိုင်းပါပဲဒီနားမှာနားမခုနားမှာပြပေးမယ်ဒဝဲသူမနဲ့ဘိသူမနဲ့ငငယ်နဲ့လူတဲ့ပွဲဟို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 နားမှာလောက်တာအမှတ်မိတယ်ဟိုဟိုဟိုသိပ်ပင်ကနေပြီးတော့ဟိုမှာဟိုသိပ်ပင်နေမျက်နှာစောင်းပေါ့နော်အဲ့လိုမျိုးအေးအရန်ကောင်းတဲ့ TikTok ဆော့လို့လူတရားမှမရှိဘူးတခါတည်းငါးမြသမားတွေလာမယ်ချက်တိုက်သမားတွေလာမယ်ဟိုကျွဲចောင်းတဲ့သူနွားចောင်းတဲ့သူတွေတော့လာတာပေါ့နော်အဲ့လိုမျိုးอืมအေးလာအမလေးဘာလဲဘာအမလေးပြန်ဟဲ့ဘာသိအေးဘာဟိုလုံးနေကန့်နေဘာဖြစ်ဘူးဘာဖြစ်ဘူးဒါတော့အမှတ်တရပေါ့လားနောက်မှခွာလိုက်မယ်ဘာဖြစ်ဘူးရတယ်ဒါအဓိကမကြောက်တော့ခုဝမ်းအခုကလေးပိုင်လေးကရမ်းဝမ်းပါနေတယ်ရမ်းပျော်နေတယ်ပေါ့နော်အဲ့လိုမျိုးဒီနေရာမှာငါတစ်ချိန်လုံးကဒီလိုမျိုးတွေလောက်ခဲ့ပါလားဒီလိုမျိုး TikTok တွေဆော့ခဲ့တဲ့ဒီလိုဗီဒီယိုတွေလောက်ခဲ့ပါလားဆိုပြီးတော့ပေါ့နော်ဝမ်းပါပီတီဖြစ်အဲ့လိုမျိုးအမှတ်တရတွေရမ်းဖြစ်တာပေါ့နော်อืมအခုလည်းအရင်လိုပဲပြောမယ်ဆိုလို့ရှိရင်တိတ်ဆိတ်တဲ့လူတွေမရှိဘူးပေါ့နော်အရင်ထိကြတယ်ဒါမဲ့ဒါပိုင်လေးရဲ့ကျေးဇူးရှင်နေရာပါပိုင်လေးလို့ဖြစ်လာအောင်အခုလိုမျိုး follower million နဲ့များလာအောင်ကြည့်ရှုသူတွေတန်ပေါင်းများစွာဖြစ်လာအောင်ဒါဒီနေရာပိုင်လေးရဲ့ပထမဦးဆုံးဟိုတေကထက်ပေါ့ကွယ်ပြောမှဆိုရင်ဆိုဆိုကျေးဇူးရှင်ပေါ့ကွယ်ဒီဒီကြီးကမမကျေးဇူးရှင်ပေါ့အခုကတော့တကပါလို့သိရလို့မပြောပါဘူးကိုကိုအားပေးတဲ့သူကိုကိုချစ်တဲ့သူနဲ့ကိုကတော့ပျော်ပါတယ်ဝမ်းသာတယ်ကျေနပ်တယ်ဒီလိုမျိုးကားတွေဒီလိုဖုန်းတွေဒီလိုမျိုးနေနိုင်အောင်ဒါကြည့်ရှုသူတွေကတော့နံပါတ်၁ပေါ့ကွယ်ဟုတ်တယ်မလားအွန်လိုင်းရောက်တယ်ဆိုတော့နောက်မှာငါနောက်အားပေးတဲ့သူတွေကြောင့်ငါဒီလိုရောက်ဒီလိုမျိုးအဆင်ပြေလာတယ်အဲ့တော့ဒီရလူတွေအကုန်လုံးဒီနောက်မှာပဲနော်လက်ခံစားနေကမမတမင်းမကတော့နဲ့မင်းမကတော့ဘူးဟမ်ကိုရဲ့ကြည့်ရှုသူတွေကိုကျေးဇူးအများကြီးတင်ပါတယ်လို့เนาะတကယ်ပါဒီနေရာကိုလည်းကျေးဇူးတင်ပါတယ်ဒီမှာစောင့်နေတဲ့အာပြောမယ်ဆိုလို့ရှိရင်မြေစောင့်နဲ့ဟမ်မြေစောင့်နဲ့တောစောင့်နဲ့တောင်စောင့်နဲ့နောက်ပြီးတော့ကြည့်ရှုသူတွေဒီကနေပြန်လေးဟာအာကျေးဇူးတင်ကြောင်းပြောချင်ပါတယ်လို့เนาะအေးမင်းကတော့ဖောက်ဘူးလားကြည့်ရှုသူကတော့လားเนาะဟုတ်ကဲ့ရှင်ဘာဖြစ်လဲဆိုတော့မှတ်ထားလိုက်သမီးလူဆိုတာဘဝမေ့လို့မရဘူးဘဝမေ့တဲ့လူဟာအဲ့ဒီလူဟာတနေ့ဆိုတာဟိုဘယ်လိုပြောမလဲကြုံကြုံကြမှာပဲဟုတ်တာဟုတ်အဲကိုပဲလာလေကိုပဲနေရာလာလဲပေါ့နော်အဲ့လိုမျိုးဆိုကိုကသိနေရမယ်အဲ့တော့ဒီနေရာမှာရှိတဲ့အာဒီနေရာမှာရှိတဲ့ဒီပြောမှဆိုလို့ရှိရင်အောက်ရှောက်တွေပေါ့နော်ဂျေဇုတင်ပါတယ်ကိုရကန်ကန်လဲပါတယ်ညံလဲပါတယ်ဝီရိယလဲရှိရလေငါဒါကြောင့်မို့ဒီနေ့ဒီချိန်မှာဘာပဲပြောပြောအာလူအနှဲငယ်သိလာတယ်ပေါ့နော်အင်းဒီထက်လဲအဆင်ပြေခြင်းချင်းနဲ့ဒီထက်လဲအာလူချင်းလူခင်များချင်းနေပေါ့နော်အဲ့အဲ့အတွက်လဲဟိုစူးစမ်းနေပါတယ်လို့
จีจีต้องมาเอาเมียวิตเต้ไปแม่ไปลิสโซรามิวบอกไปลิสขอมาม่ารูสีบอกเลยตีมาอยู่เบื่อเลยจีซูมีอะไรจะมาเลยหรือเปล่าแต่ไม่ได้ยาพี่แม่เนี่ยเลยบอกเนาะชื่อเดียวจีชื่อเดียววิดีโอเล่นนั้นชื่อตัวแม่เนาะบ้ามาใส่ประตูแน่เนาะจีชื่อตัวเล่นนั้นจีบีบ้าหรือแต่ไม่ได้ยาพี่วิดีโอยังเปลี่ยนลุดีวันตาลองลุวันตาลองลุบ่อยจำลุส่งที่ไลจีบีแบบบ้านเนาะเต้เป็นเนาะพ่อเต้เป็นอะไรไอ้ดิเต้เป็นเอามาหมูยัวลุไปเลยคู่โอ้ย่อมาสุดมูยัวโรดิโอเนื้อคูน่าเลยบอกเนาะนี่ยังปูในวิดีโอแล้วมันไหนปูคูน่าเลยปีใหญ่ใหญ่เนี่ยพุ่งมาปูตัวสุดพุ่งเอ้ยตัวถ่ายซ่อนเลยโอ้เป็นอะไรบ้างเราเล่นยังไงมันละมาเจ๊ดูละมาเจ๊ที่ปีอะไรไอ้ยังไอ้ชิคเก่าเนี่ยเนาะดีต่ออาปูมูต่ออาอยู่อ่ะที่มาไปเล่นคูน่าหรอบอกเนาะที่เรามาไปเล่นคูน่าเลยไปเลยมาสู้แล้วมาสู้ไอ้เราวัดเท่าเลยอยู่ลาเลยกูว่าวิดีโอไฟล์เราเลยสเปนตู้เลยอยู่ลาที่มาไปทาราเลยพี่พวกแฟนล้านชาววิดีโอเลยวิดีโอเล่าเดี๋ยวบอกเนาะเอ้ยไอ้เนาะบ้าพี่บูไอ้ยี่ก้าวเนี่ยเนาะเอ้ยนี่ก้าวเนี่ยจีชื่อดูละไอ้ที่มางาวัดซาเลยทาเลยดูลาได้ขนาดไหนงาปะสู้ได้บ่เนาะวัดซาเลยเลยเปลี่ยนเลยไล่เดี๋ยวพ่อเอ้ยละพี่ที่น้ำว่าอ่ะมันตีอะไรยังพี่ไหนจีชื่อดูยังอ่ะพี่จะทำเรื่องเล่าเล่าเลยไปเลยไปยังไม่ดีปลาเก่าแล้วมันดิวเฮ้ยนะเดี๋ยวมาดีมาดีมาอ๋อมันมีอะไรดีน้ามาดีน้ามาดีน้ามาไอ้ดีเดี๋ยวว่าส่วนเลยมูนี่ดิเนเนยัวนี่ดิดีน้ามาเดวเวมาเนี่ยมอมมาเนี่ยดีน้าอันเลวปังเงินเนี่ยต้องกูเคยบอกเนาะตอนนั้นกับแม่ต้องไปเอามาวัดสาธาเลยต้องกูเคยยังไงไอ้ดีวิดีโอวันนี้เลี้ยมีเนี่ยเราปักตัวเลยบอกเนาะไอ้เรากูบอกมาเอาชื่อเราไหมบอกเราสุดอ๋อโอ้บลูยอมเลยกูเลิกท่าเลยจิชุดูอ่ะยาที่ตัวเดียวสุดเลยปุ๊บจะมีบอลเนาะไอ้ลูมีบอลเนาะไอ้ยาเลยจิชุดูมาเลยลูจิชุดูดิดามะกูว่าเลยวาตนาจีเลยบอลเนาะง่ายจิชุดูเลยง่ายบลูอัติอัสแอนวิดีโอคอนเทนต์เลยพันดีมาเลยบอลไอ้ลูมีบอลดีน้ำมาดีน้ำมาไปนัดตะกูพี่ตะกูน้องตะกูมาจากเราน้องเราตั้งเงยบอกว่าเนาะยังสาวผมยันเราเนี่ยพี่ยันเสียเลยไอ้เราส่วนนี้โอ้พ้องเลยไปแล้วมาเก้าเลยกูมาไอ้ลูมีโอ้อตีลงดิบายแล้วไม่ชื่อกูถ้าแล้วจิชื่อตัวอาเปเลยไอ้ลูกมิวจิไล่เลยนี่ตายอ่ะนี่เหรอจิบ่ะโอเคอะยังก้าวเนี่ยผิวดับใจดีดีเนี่ยลิอะยังก้าวเนี่ยแล้วโซลูชั่นนับเตียมามีไล่แม่พุ่นล่ะดีเนี่ยฮะไล่แม่พุ่นล่ะลูกลาแกบ่บ่เนาะเนาะไอ้อีซี่ผิดแล้วลาบ่เนาะอำแม่เตียผิดดอกบ่เนาะจิชื่อตัวเยมาช่วยเราเปียงก่อนพี่ห่าป่ะแกไอ้ลูกมิวบ่เนาะอืมอะยังกูตายอ่ะดิสิ่งเล่นสุปีนี่เหรอเออห่าแต่ไอ้ลูกมิวจิชื่อตัวเก้าเหรอเนาะไอ้ลูกมิวดาไปลิสุราดีเนี่ยนี่พี่รอมาซะผิดล่ะล่ะดูดาลงแกเนี่ยเดี๋ยวเดี๋ยวลิงอันนี้งานนี้ชอบในบ่อเฮ้ชอบไม่รู้มันปีเดียวมึงงานนี้เราบ่มางานนี้เราสิบีเราสิบีอันยังได้ไหมทีนี้ไปเสียประตูมาแล้วไม่ติดชาโอ้ชาไปเสียประตูมาแล้วไม่ติดโอ้เวลาเราพาเราไม่ติดมึงกูลาแล้วขาจะใส่เกลือไอ้แล้วมาไปทาบิวเวลาเราไปทุบดินนะเฮ้ดูแบบนี้อ่ะงานยาวต่อมาจ้วยทิ้งต่อมาจะได้ต่อมากูว่าติดต่อสดต่อมาบ่เฮ้วิดีโอแล้วต่อมาบ่เฮ้บ่อันยังนึกว่าสุดเชี่ยมามีอ่ะไอ้ลูกมิวติดต่อสดต่อมาเราไม่ได้มีบ่เฮ้ยินดีว่าเออเออไอ้ลูกมิวแกจิชุดูอะไรสโลชีดอดีเนียร์เราบอกเราดีเนียร์เลยกูนะอันนั้นเนี่ยยันเชลูไปเลยสุดแล้วพี่ลาเนี่ยเนียร์เลยกูรับจะไปด่าบ้าลูเฮ้มามี่ยอดได้มาเลยโอ้เอาว่าจีบ่าวตุ้ยเนี่ยตีเด็กกักกงบ้าเลยเด้อนะอ๋อที่มาเช่าทาร์ดหาเลยมันได้จิชุดเจ้าหน้าปาตี้ทำดิวดูเงยๆนะว่าเงยๆนะว่าพวกมาเอจีที่มาแกแต่ตีบ่าวเราย้อนไปสุดเอ้ยน้อตาเลยเอามาไปขวาเลยก็แม่อ่ะเปียวรอไม่รอไม่ได้นะงานเลยว้าพี่บุเนาะแกจิชุดูเลยอารมณ์ยอดได้เลยจิชุดใหญ่ที่มาเลยลูกเนาะวิดีโอเลยซ่าส่งจีบีเนไปเลยไอ้จิชุดูอะฮาวโหยังไงอาเปได้ตัวสวยတော့ဒီနေရာလေးကိုကောင်းကောင်းပြီးလိုက်မယ်လို့ထင်ပါတယ်ဘာလို့ဆိုတော့ပိုင်နေဒီနေရာမှာဒီနေရာတွေစပြီးဟိုပြောမယ်ဆိုရှင်စပြီးတော့ပေါ့เนาะနံပါတ်လေးနည်းနည်းရလာတဲ့နေရာပေါ့เนาะအဲ့တော့ဆိုပိုင်လေးပိတ်တာမဖွင့်သေးဘူးပေါ့เนาะအဲ့တော့ဆို Facebook account နဲ့ပေါ့เนาะအဲ့တော့ follower တစ်သိန်းနှစ်သိန်းလောက်ပဲရှိသေးတယ်အဲ့လောက်ပဲရှိသေးတယ်နောက်မှပိတ်ဖွင့်လိုက်တာပေါ့เนาะကျေးဇူးများရေးတမလဲလို့เนาะစနေဆုံးကြီးကြည့်ပြီးတဲ့ကျေးဇူးရှင်ကြည့်ရှုသူပေါင်းသူတော်ကောင်းအားလုံးကျေးဇူးတင်ပါတယ်လို့เนาะဒီနေ့ကတော့အမလေးအရန်လဲမောသွားပြီအရန်လဲပျော်ပါတယ်အရန်လဲအမှတ်တရဖြစ်ပါတယ်လို့နော်ကျေးဇူးတင်ပါတယ်ဘိုင်ဘိုင်နောက်ဗီဒီယိုဖိုင်မှာဆုံမယ်အရန်ချစ်တဲ့နော် I love you အသက်ပေးပြီလားပေးခဲ့အောင်နော်